ତ ହ୍ୟାଲୋ ଭାଇମନ, ନମସ୍କାର ସବୁ ଲୋକକେ। ସାଙ୍ଗମନ, ତମେ ତ ଗୋଟେ କଥା ଜାନିରଇଛ, ମୋର 2 ବର୍ଷ ଆଗରୁ ମୋର ଚ୍ୟାନେଲ ଗୋଟେ କେମିତି ଚାଲତିରଲା, ପୁରା ହାଇଲାଇଟ୍ ଚାଲତିରଲା। ଆରେ ଏବେ କାଁ ହେଲା, ଠପ୍ ହେଇଗଲା, ଜାନାସ? ତାର ମେନ୍ ରିଜନ୍ କାଟା ଜାନାସ ସାଙ୍ଗମନ? 1 ନମ୍ବର ରିଜନ୍ ହେଲା ସାଙ୍ଗମନ, ମୁଇଁ ଚଲାଇତି ଚ୍ୟାନେଲକେ, ମାତର ଆମର ଘରେ ନିକି କାମ କରବାର ଲୋକ ନାଇଁ ହେଲା। ତ ମୁଇଁ ଏକଲା ଲୋକ କାମ ଆମର ଘରେ। ତ ସେଥିପାଇଁ ମୁଇଁ ଡେଲି ଭିଡ଼ିଓ ଅପଲୋଡ଼ କରି ନାଇଁ, କେବେ କେବେ ତ ବିଜାର ଲାଗ୍ସି, ଭିଡ଼ିଓ ମିଶା ଛାଡ଼ି ନାଇଁ। ତ ଏଟା ସାଙ୍ଗମନ ଗୋଟେ ରିଜନ୍। ଆରି ଗୋଟେ ରିଜନ୍ ସାଙ୍ଗମାନେ, ସେ 2 ଦିନ ମୋର ଚ୍ୟାନେଲ ନିକେ ବହୁତ ବଢ଼ିଆ ଚାଲତିରଲା ହେଲା। ତ ମଝିରେ ଗୋଟେ ଲୋକର ଗୀତ କପି କରିଦେଇରଲି। ସେ କପି ନାଇଁ ବୋଲି ଏକା ସାଙ୍ଗମନ, ଗୋଟେ ଲୋକ ମକେ ଷ୍ଟ୍ରାଇକ୍ ଦେଇଦେଲା, କପିରାଇଟ୍ ଷ୍ଟ୍ରାଇକ୍ ହେଲା। ତ ଯେନ୍ ଭିଡ଼ିଓ ହାଇଲାଇଟ୍ ରହିଲା, ସେ ଭିଡ଼ିଓ ଏକା ଡିଲିଟ୍ ହେଇଗଲା। ତ ମୋର ଚ୍ୟାନେଲ ରିଚ୍ କମିଗଲା ଭାଇମାନେ, ହେଲା। ନହେଲେ ଆଜିକେ ପୁରା ନମ୍ବର 1 ଟପ୍ କ୍ଲାସ୍‌ରେ ରହିତି। ତ ତାର କେତେ ଦିନ ଯାଉ ଯାଉ ଆରି ଗୋଟେ ଲୋକ ମୋର ଚ୍ୟାନେଲକେ ସାଙ୍ଗମନ ଷ୍ଟ୍ରାଇକ୍ ମାରିଦେଲା, ଗୀତ ଉଡ଼ାଇ ଦେଲା। ସେଟା ଆରି ଗୋଟେ ଦୁଇଟା ଷ୍ଟ୍ରାଇକ୍ ହେଇଗଲା ଭାଇମାନେ, ହେଲା। ସେଥିପାଇଁ ମୋର ଚ୍ୟାନେଲ ପୁରା ମାନେ ରିଚ୍ କମିଗଲା, ଆରି ମନ ମିଶା ଭାଙ୍ଗିଗଲା, ଆର୍ ଭିଡ଼ିଓ ଅପଲୋଡ଼ କରବାକେ ଇଣ୍ଟରେଷ୍ଟ ପୁରା ଭାଙ୍ଗିଗଲା ସାଙ୍ଗମନ। ତ ତେବର ପାଇଁ ମୁଇଁ ଏବେ ରହି ରହି ଆରି ଟିକେ ଚେଷ୍ଟା ଚଲାଇଲିନି କି ଚ୍ୟାନେଲ ଆଗକେ ଗ୍ରୋ ହେଇପାରସି ମିଶା ବୋଲି। ତ ତମେ ମନ ଖରାପ ନ ଭାବି ମୋର ଭିଡ଼ିଓ ମନ ଆଇଲେ ଟିକେ ଟିକେ ଦେଖତେ ରୁହ ଭାଇମାନେ, ହେଲା। ତମେ ଭାବୁଥ ସେ ୟୁଟ୍ୟୁବ ଲଗେ ଭିଡ଼ିଓ ଅପଲୋଡ଼ କରି ବହୁତ ଡାବୁ କମାଇଲାନି କାଇଟା ବୋଲି, ମାତ୍ର ସେମିତି ନାଇଁ, ପୁରା ଅଲଗା ଭାଇମାନେ, ହେଲା। କେ ଗୋଟେ କପିରାଇଟ୍ ଷ୍ଟ୍ରାଇକ୍ କାର୍ଡ଼ ଦେଇଦେଲା ବୋଲେ ଚ୍ୟାନେଲର ରିଚ୍ ପୁରା ଡାଉନ୍ ହେଇଯାଇସି। ତ ସେଥିପାଇଁ ମନ ଭାଙ୍ଗି ଯାଇସି ଆର୍ ଭିଡ଼ିଓ ଛାଡ଼ବା। ମାତ୍ର ତମେ ଯଦି ସେମିତି କଲାସ ନି ବୋଲେ ଏଟା ତମର ଭୁଲ ଭାଇମାନେ, ହେଲା। ଯେମିତି ସେମିତି ହୋ ଭିଡ଼ିଓ ଛାଡ଼ତେ କରବା, ମନ ଭାଙ୍ଗା ନାଇଁ କି ମନ ନା କରା ନାଇଁ। ଭିଡ଼ିଓ ମନ ଯଦି ଛାଡ଼ବା ଇଚ୍ଛା ଲାଗଲାନି ବୋଲେ ଛାଡ଼ତେ ରୁହା। ମାତ୍ର ନିଜର କଣ୍ଟେଣ୍ଟ ଛାଡ଼ା, ହେଲା, ଆର୍ ତାର ଗୀତ କପି କରି ଛାଡ଼ା ନାଇଁ, ତେବେ ଭଲ ରହିସି। ରେଲନି ଭାଇମନ, ପଡ଼ଛା ରହିବାର ଅଛି। ଜୟ ହିନ୍ଦ।